มันเนาะกะลีไอ้หนี่ลิอาชีพกันประดานนี่ပြောပြမယ်เนาะအရင်ဆုံးဘာလို့လဲဆိုရင်ကလေးအင်ကြီးဆိုရင်အရင်ဆုံးကိုရှေလို့မယ်เนาะဒီမှာပဲဆွဲပြလိုက်တော့မယ်ဒီမှာပဲတွက်ပြလိုက်ကိုရှေပထမဆုံးကိုအရှိကဘလောက်လဲဆိုရင်12လက်မเนาะကိုလိုချင်တဲ့အရှိနောက်ခါသူမဟုတ်ရင်ပတ်လဲပေါ့เนาะရင်ပတ်ပတ်လဲက22လက်မအစား2နဲ့စားဟော sorry 4နဲ့စားမယ်4နဲ့စားရင်5.5လက်မရတယ်အဲ့ဒါကိုပွားစားက1လက်မပေါင်ပေါင်2လက်မပေါင်ပေါင်3လက်မပေါင်ပေါင်ကိုကြိုက်တဲ့လောက်ပွားစားပေါင်လို့ရတယ်เนาะဒီမှာတော့ပွားစားက1လက်မပေါင်လိုက်မယ်เนาะ6.5လက်မပေါ့เนาะနောက်ပခုံးကဘယ်လောက်လဲဆိုရင်17လက်မရှိတယ်အစား2နဲ့စားတယ်ဒါကเนาะ5လက်မခွဲနောက်ဂျိုင်းပပက်လက်တိုင်းနဲ့12.4အစား2 6.2လက်မနောက်လက်ရှိကိုလိုချင်တဲ့လက်ရှိပေါ့เนาะ15.5လက်မခွဲเนาะနောက်လက်ဝ9လက်မเนาะဒါလေးချုပ်မယ်เนาะဒါလေးကိုเนาะအခြေခံပတ်တန်လေးဆွဲပြမယ်เนาะဒီမှာအရင်ဆုံးပါဆွဲမယ်ဆိုကိုရှေဆွဲမယ်ကိုရှေကဘယ်လောက်လဲဆိုရင်12လက်မเนาะဒီမှာเนาะစက်ကူကိုနှစ်ထပ်ထပ်မယ်เนาะဒီဘက်ကခောက်စာလေးနောက်စက်ကူနှစ်ထပ်ထပ်လိုက်မယ်เนาะဒါကခောက်စာလေးပါเนาะနောက်ဒီကကိုရှေဆွဲမယ်ကိုရှေကဘယ်လောက်လဲဆိုရင်12လက်မပါဒီမှာကိုရှေက12လက်မနောက်ရင်ခါသူမဟုတ်ရင်တွက်ထားတာက6.5လက်မเนาะ6.5လက်မเนาะဒီမှာ6.5ညာเนี่ยเนาะ6.5เนาะถ้าดีอ่ะนี่ดีๆอ่ะ6.5เนาะ6.5ดีอ่ะนี่ดีๆอ่ะอาศีอ่ะ12ละมาอะห่าโกบองแฟ่เมเนาะ12เนาะถ้า6.5เนาะดีๆทําเสร็จแล้วนี่มาเนาะบองแฟ่พี่ตัวเลยเนาะบองแฟ่พี่ตัวคือบาลงไม่รู้ปะคงซ้วยเมปะคงอ่ะบะหลอกเลยส่วนนี้มา5.5ละมาเนาะเนาะปะคงอ่ะ5.5မတာသူ့ရဲ့ပခုံးအမှတ်မှတ်လိုက်ပြီ 5.5 ပခုံးအမှတ်မှတ်ပြီးသွားပြီဆိုရင်ဒီထိကနော်ပခုံးအမှတ်မှတ်လိုက်တာနော်ဒါပခုံးအမှတ်ပခုံးအမှတ်မှတ်ပြီးသွားပြီဆိုရင်ဘာလုပ်မလဲဆိုရင်ပခုံးကနေအောက်ကိုဘယ်လောက်ချမလဲဆိုရင်နော်ပခုံးကနေဘယ်လောက်ချမလဲဆိုရင်ဒီမှာ၄စိတ်နော်၄စိတ်ချမယ်ပခုံးကနေ၄စိတ်ချမယ်နော်ဒီအမှတ်လေးမှတ်ထားလိုက်မယ်နော်၄စိတ်ချပြီးသွားဆိုလဲမင်းဖောက်မယ်အခုကဘယ်နှစ်နှစ်လဲဆိုတော့9နှစ်6နှစ်ရွယ်ဖောက်မှာအဲ့တော့လေမင်းကဘယ်လောက်လဲဆိုရင်လေမင်းက9နှစ်6နှစ်ဆိုရင်သူ့ရဲ့ဟိုဟာကနော်2လက်မနဲ့2လက်မခွဲပေါက်ဖောက်မယ်နော်2လက်မက2လက်မ2လက်မအကျယ်နဲ့2လက်မခွဲအောက်အကျနော်နော်ဒီမှာ2လက်မမ2လက်မခွဲနော်အဲ့ဒါကိုဖောက်ခတ်မယ်နော်နော်ဒါလေးကိုဘောင်ခတ်မယ်ဘောင်ခတ်ပြီးလေမင်းဖောက်လိုက်မယ်နော်အခုတကယ်လို့တကယ်လို့ကိုကလေမင်းအဝိုက်ဆိုဒါလေးကိုအဝိုက်နဲ့နော်ဒါလေမင်းအဝိုက်ဆိုရင်ဒါလေးကအဝိုက်နဲ့နော်ဒီလိုလေးအဝိုက်ကလေးဒါနော်လေမင်းအဝိုက်ဆိုရင်ဒီလိုလေးဝိုက်လိုက်မယ်နော်ပြီးရင်ဒီကလေမင်းကဟာနဲ့ဒီပခုံးကဟာနဲ့ဆက်လိုက်မယ်နော်ဆက်ပြီးသွားဆိုဘာလုပ်မလဲဆိုတော့ဂျိုင်းတွက်ထားက 6.2 လက်မရှိရယ်နော်အဲ့တော့ဒီဂျိုင်းကိုဒီအပေါ်ကနေတိုင်းလိုက်မယ်6.2เนาะ6.2เนาะအဲ့ဒါကိုပြီးရင်ဒီကပခုံးသွင်းနဲ့လာဆက်မယ်เนาะမကြည့်เนาะပခုံးသွင်းနဲ့လာဆက်မယ်เนาะပြီးရင်ဒါကိုတဝက်ခွဲလိုက်မယ်6ရတယ်3အဲ့တော့ဒီဥစ္စာကိုဘယ်လောက်ဝင်မလဲဆိုရင်၄စိတ်ဝင်မယ်เนาะ၄စိတ်ဝင်တယ်၄စိတ်ဝင်ပြီးသွားပြီဆိုရင်ဒါလေးကိုဂျိုင်းဝိုက်လိုက်မယ်ဒါပဲเนาะကလေးပတ်တန်လေးကဒါပဲဒါကလေးပတ်တန်လေးဒါလေးပဲเนาะနော်ဒီမှာဒါဆိုရင်ပြီးသွားပြီเนาะဒါနေပဲတကယ်လို့ခန္ဓာကိုယ်လေးတိမ်နေတယ်ဆိုရင်ဒီနားလေးကို၄စိတ်လောက်ဝင်လိုက်၄စိတ်လောက်ဝင်ပြီးဒီလိုလေးထားလိုက်ဒါမှမဟုတ်အပွားချုပ်ယောက်ျားလေးတွေအတွက်ဆိုရင်ဒီနားမိန်းကလေးတွေအတွက်ကိုခါလေးတိမ်နေတယ်ခင်ဗျာတကယ်လို့เนาะဒါကအခြေခံပတ်တန်တကယ်လို့ကိုကထောက်ထည့်နေတယ်ဆိုရင်เนาะတကယ်လို့ထောက်ထည့်မယ်ကိုကမိန်းကလေးတွေအတွက်เนาะမိန်းကလေးဝတ်လေးဆွဲမယ်ဆိုထောက်ထည့်မယ်ဆိုရင်ဒါကိုဒါရှင်းရင်ကျေလို့ခေါ်တယ်เนาะဒါလေးရှင်းရင်ကျေအဲ့ဒီရှင်းရင်ကျေကိုတဝက်ဝက်မယ်ရှင်းရင်ကျေဘယ်လောက်ရှိတော့ဒါလေးတိုက်ကြည့်မယ်နော်ရှင်းရင်ကျေကရှင်းရင်ကျေက6လက်မခွဲဆိုတော့3.2ပေါ့နော်သူတဝက်ဝက်လိုက်မယ်နော်တဝက်ဝက်လိုက်ပြီးတဝက်ဝက်ပြီးရင်ဘယ်လောက်ဆင်းမလဲဆိုရင်ဟိုနော်တလက်မဒါမှမဟုတ်တလက်မခွဲဆင်းမယ်နော်နော်တလက်မသူမဟုတ်တလက်မခွဲဆင်းမယ်နော်နော်ဒီမှာတလက်မဆင်းလိုက်မယ်နော်အခုတော့တလက်မဆင်းမယ်ဆင်းပြီးသွားပြီဆိုရင်တောက်ကိုဒီလိုမျိုးဒီအရလုံးဆွဲလိုက်မယ်เนาะလေမင်းတက်တက်ဆွဲလိုက်ပြီเนาะဆွဲပြီးသွားပြီဆိုရင်ပ
ตัวเท่ากูตัวเดียวตัววันมาไหมตัววันมาบีดีเอากูตะละมาซิมไหมตะละมาซิมบีบีสวยมีเดจังเป็นมาเท่ามีเดจังสวยไหมมีเดจังสวยบีตัวบีสวยดีพอบ้าดีบ้ากูควายฟูดีบ้าควายฟูเนาะเท่าลิศเนาะควายฟูสุดาควายฟูมองสอรี่ซินิมินาเนมาก่อนดูมาเนาะพอบ้าหน้าใสดีบ้าหน้าใสเนาะหน้าใสสิพอบ้าหน้าใสดีบ้าหน้าใสเนาะหน้าใสเนาะละมาเนาะพอบ้าหน้าใสดีบ้าหน้าใสเนาะดูมาเนาะดีดูดิจ้าเท่าแท้ดีดีเนาะใหญ่เนาะจ้าเป็นเนาะปีชุดสาแท้ไหมชุดสาก้าดีมาเราแท้ไม่เลยส่วนชุดสาก้าตะละมาเนาะชุดสัตว์ละมาเช่นเมย์นั่นบ้างชุดสัตว์ละมาเอากาละมานะเบียร์ละมาดีใจเนี่ยละมาวะนะดีอ่ะบอกประคองดีละมาวะนะอารมณ์ดีเนาะตาดีละมาวะตาละมาวะเดียร์ละมาเนาะอารมณ์เช่นว่าไหมเนาะแต่แม้คุณชุดสัตว์เราความดีเราเนาะน้ามาทราบว่ามาไหมชุดสัตว์ของเราเขาไกลเท่าไรเมย์อะไรมาเนาะนั่นถ้าตัวเองดีลุลีไก่ทอมเลยเลี้ยงสวยเลี้ยงดีอ่ะถ้าก็เสียเจ้าเนาะถ้าเลี้ยงเสียเจ้าพูดน่าวเช้าสวยไหมสวยน่าวเช้าดีมั้ยเสียเจ้าอ่ะน่าวเช้าสวยปลาเช้ามาเลยสวยคุณก็มาย้านี่จะเล่นโอ้อะไรเช้าสีเช้าไหมน่าวเช้าเช้าสีเช้าอะไรไหมเนาะน่าวเช้าด้วยมาน่าวเช้าด้วยเช้าสีเช้าอะไรไหมนะเช้าสีเช้าบีเนี่ยสวยอะไรไหมปีเดียร์ลี่อู้ไก่ทอมอะไรไหมเนาะงั้นดีใจแล้วสวยอันนั้นส่วนใหญ่ไหมเนาะแต่ลิ้วคุยเท่าไหร่เนาะถ้าส่วนถ้าลิ้วเอาเช่นเดียวกันไปปีนถ้าลิ้วเท่าลิ้วถ้ากูไหลไหมเนาะปีนถ้าเสียเช่นเดียวส่วนถ้าลิ้วดีลิ้วไก่เท่าไหร่ไหมน่าดีมั้ยใหญ่เนาะถ้าเสียเช่นปัจจัยนี้เนาะถ้าลิ้วไก่เท่าไหร่ไหมเนาะถ้าเป็นเนาะ